ໃຈມາຫາເດີ ຄິດວ່າບໍ່ມາຫາກັນນະ ສຸດດອກ. ໂອ້ ມາ ມາ ມາ. ແລ້ວກໍມີບ່າວສາວ ເອົາພາບບັນຍາກາດມາຝາກພີ່ນ້ອງທາງ USA ແດ່ພີ່ນ້ອງ. ມີປັດໄຈ 200 ບາດ ແລ້ວກໍມີບ່າວສາວທາງແມ່ນ້ອງຟາ ນາ ສາເນົາ ມີແຕ່ຄົນຖາມນ້ອງອຽງວ່າ ໄດ້ໄປຫານ້ອງອອງຢູ່ບໍ່? ມື້ນີ້ມາຮຽບຮ້ອຍແລ້ວເດີ. ຄຳບຸນສູ່ບຸນຢູ່ບຸນຊົງເດີ ບັນດາຍາດໂຍມເຮົາທີ່ມາ. ໂອ້ ເສື້ອລາຍວ່າຂວັນ ໄດ້ເຂດໂທລະສົງໂທລະສັບມື້ນີ້ເບິດ. ອັນວ່າມາເດີ ສະບູກ້ອນໜຶ່ງ 10 ພັນກີບ ລູກຄ້າເລືອກໄດ້ເລີຍເນາະ ຢາກໄດ້ສີໃດ ດີຄືກັນເບິດທຸກສີເລີຍ ຕ່າງແຕ່ສີຊື່ໆເນາະ. ມາເບິ່ງບັກຫຼ້າ ກ້ອນໜຶ່ງ 10 ພັນກີບ ບັກຫຼ້າຄັບ ກ້ອນໜຶ່ງ 10 ພັນກີບເດີ. ຄ່າປົກກະຕິແມ່ນ 29 ພັນເນາະ ມື້ນີ້ເຮົາຈັດໂປຣໂມຊັນໃຫ້ລູກຄ້າ ກ້ອນໜຶ່ງ 10 ພັນກີບ ລ້າງໜ້າກໍໄດ້ ລ້າງໂຕກໍດີເນາະ ກ້ອນໜຶ່ງ 10 ພັນກີບ. ຖືກແພງຖືກເນາະ ຫາໃຊ້ບໍ່ໄດ້ອີກແລ້ວເດີ ລາຄານີ້ເດີ ເບິດຄືນລາຄານີ້ ຫາເງິນສະບູກ້ອນ 10 ພັນກີບ ຢູ່ແບຣນເບລລ່າຂອງເຮົາ ຄັນຢາກໄດ້ ເທົ່ານັ້ນເດີ. ນອກຈາກນີ້ເຮົາຍັງມີເຈວທຳຄວາມສະອາດນ້ອງສາວນຳເດີ ຊອງໜຶ່ງ 20 ພັນກີບ ຈາກປົກກະຕິແມ່ນ 59 ພັນເນາະ ຂາຍອອນລາຍ. ມາຮອດແລ້ວບໍ່ ປະທານອີ່ຫຍັງອະ? ຄັນບໍ່ທັນມາຮອດແລ້ວມາຖ່າຍເດີ. ເບິ່ງ ເບິ່ງ. ມາຮອດແລ້ວບໍ່? ໃຜຍັງບໍ່ທັນມາຮອດກໍມາຖ່າຍເດີນີ້ເດີ. ແຫຼ່ງທ່ອງທ່ຽວເຫັນບໍ່ນີ້? ພະທາດອີງຮັງ. ອັນຕິກ ສະຫວັນນະເຂດຕ້ອງມີຄວາຍແມ. ອັນນີ້ຄືບ່ອນນັ່ງຫຼິ້ນ ໂອ້ຍເນາະ. ມັນບໍ່ຄືຕົວໝູ ຕົວໝູນະ ຕົວໝູນະນັ່ງໄດ້ ຕົວໝູຄືຢູ່ງານເດີນບຸກນີ້. ຕົວຄວາຍນະ ເປັນຕົວໝູ. ອັນນີ້ຄວາຍທີ່ເຫັນນີ້ເປັນຄວາຍປອມນະຄັບພີ່ນ້ອງ ໄມ່ໃຊ່ຄວາຍຈິງໆ ຄ່ະ ນີ້ເປັນຕົວສະແດງນະຄະທຸກຄົນ. ອັນນີ້ຄິວຊັດນະ ນີ້ເຊັນ ເອົາລົງໄປດູແລ້ວ. ເອົາລະຕົວ ແລ້ວຖ່າຍອີກບໍ່ ເອົາໄປດິ ຄັດໄປກ່ອນ. ອັນນີ້ຄືກອງເຂົ້າໃຫຍ່ ເພິ່ນກະຈະເກັບແຕ່ລະບ້ານ ແຕ່ລະບ້ານ ແຕ່ລະບ້ານມາເນາະພີ່ນ້ອງເຂົາ. ອັນນີ້ ເຊິ່ງເປັນອັນງານພະທາດອີງຮັງນີ້ກະ ບ້ານນ້ອງອຽງກະໄດ້ມາຮ່ວມເດ້ ເອົາເຂົ້າມາແບບນີ້ຫັ້ນນະ ທຸກຄົນເຫັນບໍ່? ມັດຂຶ້ນຈົນສຸດພຸ້ນເລີຍ. ອັນນີ້ຄືຈຸດເດັ່ນເນາະ. ໄປ ໄປຕີເຂົ້າໄປ ໄປຕີເຂົ້າ ໄປຕີເຂົ້າ. ບັນຍາກາດພະທາດອີງຮັງ ວ່າແມ່ຂວັນ ບັນຍາກາດງານບຸນ. ໂອ້ຍ ຂຽນເລີຍ ຂຽນເລີຍ. ໂອ້ຍ ຂອງອັນຕົວພາສາອັງກິດ. ບັນຍາກາດງານບຸນພະທາດອີງຮັງ ໄດ້ແຮັດແທັກໄປເລີຍ. ເອົາ ພີ່ນ້ອງ ໂຈະໄວ້ຊ່ຳນີ້ ດຽວໄປຫາຕີເຂົ້າຕີນ້ຳກ່ອນເດີ. ຄືຄວາຍນະທຸກຄົນ ໄມ່ໃຊ່ຕົວຈິງໆ ນະເນີ້ຍ ເປັນຕົວສະແດງ ແຕ່ວ່າຄືມາກໆ ເລີຍ. ມາຮອດແລ້ວບໍ່ ພະທາດອີງຮັງ? ມາເດີ ໃຜຍັງບໍ່ທັນມານະ ນ້ອງອຽງມາລະໃດ. ຖ່າຍໃຫ້ແດ່ນີ້ ມາຮອດພະທາດອີງຮັງແລ້ວບໍ່? ຂວັນ ມາຮອດແລ້ວພະທາດອີງຮັງ ມາຖ່າຍແມ່ກີ້. ຈັບຕົວຄວາຍນີ້ກໍໄດ້ ມາຈັບຕົວຄວາຍນີ້ກໍໄດ້ ກີ້. ຕົວຄວາຍ ຕົວເຜືອງ. ປະເພນີແບບດັ້ງເດີມເດີທຸກຄົນ ມີຄົກຕຳເຂົ້າ ແລ້ວກໍມາທາງນີ້ກັບຜູ້ສາວຕີເຂົ້າ ເອີ້ນເອົາຜູ້ບ່າວນີ້ເດີຈ້າ ນີ້ເນາະ. ອາຍເດ້ ເຮົາມັນເຂົ້າກ້ອງເຈົ້ານີ້. ອັນນີ້ກໍເປັນຄົກ ອັນນີ້ເປັນຄົກຕຳ ຕຳແດ່ຜູ້ບ່າວເອີຍ ຜູ້ບ່າວ ມີຜູ້ສາວແລ້ວຕ້ອງມີຜູ້ບ່າວມາຕຳເຂົ້ານຳກັນແໝ ຍາມເດືອນແຈ້ງເດ້ພີ່ນ້ອງ. ຕຳ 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 ຕຳໃຫ້ FC ເບິ່ງແດ່ ແນວນີ້ເນາະ. ອັນນີ້ບໍ່? ແຕ່ກີ້ນີ້ ບໍ່ເຄີຍ ອັນນີ້ຄັ້ງແລກ ອັນນີ້. ຄັ້ງແລກເນາະ ງານພະທາດອີງຮັງນີ້ແຫຼະທຸກຄົນເນາະ. ເດີ ມາເຊີນມາທ່ຽວເດີ ທາດອີງຮັງເດີ. ຈົ້າ ເຈົ້າ ມື້ນີ້ມາ ມື້ອື່ນບໍ່ເຫັນ ເຫັນບໍ່? ຕຳກິນໜ້ອຍ ຕຳ ໄປ ເຂົາຢ້ານກ້ອງ ໄປຕຳໃຫ້ແດ່ ອ້າຍໆ ໄປໂຍມໃຫ້ແດ່ ໂອ້ຍ ໂອ້ຍ ໜັກເລີຍ ໜັກບໍ່? ຄັນ ເບົາໆ ວ່າຊັ້ນ ເອົາ ຕຳ ນີ້ ນີ້ ເຈັບ ເຈັບ ເຈັບ. ພີ່ນ້ອຍຕຳເຂົ້າແລ້ວ ໂອ້ ຈຶ່ມ ໂອ້ ຢ້ຽມ ໂອ້ ຍັງມີຢູ່ເນາະ ອັນນີ້ຄືແບບວັດທະນະທຳເຮົາພີ່ນ້ອງ ແບບດັ້ງເດີມເນາະ ອັນນີ້ກໍຄືຕຳເຂົ້າເດ້ ກອງເຂົ້າໃຫຍ່ ງານພະທາດອິງຮັງພີ່ນ້ອງ ໂອ້ຍ ບຸນຮອດຍອດເຖິງໄດ້ມາຮ່ວມນຳເພິ່ນເນາະ ມີກະທ່ອມພ້ອມເດີພີ່ນ້ອງ ກະທ່ອມນີ້ກະສຳລັບຖ່າຍຮູບຖ່າຍຫຍັງເນາະ ໄປ ໄປ ຮະ ກວ່າຈົນຄ່ຳເລີຍ ນີ້ເຂົາເຈົ້າກຳລັງຊິມີການສະແດງເວທີ ການສະແດງຟ້ອນລຳເນາະ ນ້ອງອຽງກໍໄດ້ອັນນີ້ລະພີ່ນ້ອງ ນ້ອງອອງຊື້ໃຫ້ເນາະ ອັນນີ້ ແລ້ວກໍນົມນະທຸກຄົນ ນີ້ ໂອເຄ.